ເປັນຈັ່ງໃດ ເປັນຕາຂຶ້ນໄດ້ຢູ່ຫວາ? ບໍ່ປີນ ຊິໄປປີນ. ເອົ້າ ຈັບໃຫ້ພໍອຸ່ນໃຈ. ຕອນນີ້ກຳລັງມາ ສະບາຍດີທຸກຄົນ ສະບາຍດີຕອນເຊົ້າເດີ. ມື້ນີ້ກະລຸຍວຽກຕໍ່ນະທຸກຄົນ ບໍ່ໄດ້ເຮັດແຕ່ເຊົ້າ ມື້ນີ້ເມື່ອຍໆ ຈັ່ງໃດເລີຍ 9 ໂມງແລ້ວບໍ່ຈັກ ຕອນນີ້ບໍ່ໄດ້ເຮັດວຽກເຮັດງານ ແຕ່ກຳລັງລຸກມາ ແຕ່ບລັອກມັນບໍ່ມີ ເລີຍບໍ່ໄດ້ເຮັດອີ່ຫຍັງເນາະ. ນີ້ ກໍ່ຂຶ້ນໄດ້ສ່ຳນີ້ລະ ບລັອກມັນເບິດ. ໄອ້ໂອດມາເຮັດລະ ກໍ່ໄປມື້ວານນີ້ ກໍ່ຊ້ຳ ໄດ້ປະມານນີ້. ຕື່ນລະ ຕື່ນເອີ້ນອູ້ມກີ້ເດ້ ກິນນົມນອນແລ້ວຕິເບາະ. ຖ້າບລັອກມາແລ້ວກໍມາກໍ່ຕໍ່ ແຕ່ຕອນນີ້ນີ້ ບລັອກຍັງບໍ່ມາເນາະ ບລັອກຍັງບໍ່ທັນມາ ເຮົາກະເຮັດແນວອື່ນຖ້າ ມີຫຼາຍແນວຢູ່. ໂຍນມາເຮັດອັນນີ້ລະ ວາງແຜນໃສ່ວົງກົບຫ້ອງນ້ຳ ກຽມກໍ່. ເລັ່ງພຽກໃຫ້ມັນເຈີດອອກໄປ. ໂອ້ ເຮັດພຽກເຈີດອອກໄປພຸ້ນເອົາແມ່ນບໍ່ ໄອ້ໂອດ? ເຮັດພຽກເຈີດໄປພຸ້ນເອົາແມ່ນບໍ່ ຫຼືວ່າຈັ່ງໃດ? ເດ້ ມັນຄານທີ່ເຈົ້າເທບໍ່ຊື່ ຫັ້ນແຫຼະ. ເຮັດແມັດ 55 ອັນແມັດອັນ 60 ໂຕນີ້. ອັນນີ້ໄດ້ສາກແລ້ວຫວາ? ເອີ ເຈົ້າບໍ່ສາກກໍນີ້ ເອົາຕາມຝານີ້ ຫວາ? ນີ້ ນີ້ໂຕນີ້ ນີ້ ນີ້ ຝານີ້ ນີ້ ຖືກເທົ່າໃດ? ນີ້ ແມັດ 55 ບໍ່? ຂ້ອຍວ່າຊິເອົາແມັດ 60 ໃຫ້ມັນຢູ່ເຄິ່ງຄານ ແຕ່ຄານທີ່ເຈົ້າເທບໍ່ຊື່ເດ້ ກັບແມັດ 60 ນີ້ ບໍ່ຊື່ໄດ້ຈັ່ງໃດຫວາ? ເດ້ ເຫັນບໍ່? ນີ້ແມັດ 60 ຕົກພີ້ເລີຍ. ເອີ ເອົານີ້ ສ່ຳນີ້ລະ ເອົາແມັດ 55 ເອົາເນາະ. 55 ກໍໄດ້ລະ. ທຳມະດາເຂົາຊິເອົາແຕ່ແມັດ 50 ໜຶ່ງ ແມັດ 50 ທາງນີ້ມັນຕົກ. ງາມມັນ ເອົາສ່ຳນີ້ລະ. ຄານທີ່ເຈົ້າວາງບໍ່ຊື່ເດ້ ມັນກໍສ່ຳໃດສ່ຳໜຶ່ງລະ. ຊື່ໄດ້ຈັ່ງໃດວະເນາະ? ວາງຄານບໍ່ຊື່ເດ້. ມື້ນີ້ນີ້ກະເຮັດອັນນີ້ຖ້ານະທຸກຄົນ. ກະຈ້ອງກະແຈ້ງຖ້າ ຈັກໜ້ອຍຫັ້ນແຫຼະບລັອກເຂົ້າມາ. ເລັ່ງພຽກຂຶ້ນໄປເທິງພຸ້ນນຳແມ່ນບໍ່? ນີ້ແຫຼະ. ເຮັດໃດໄປຕີກັບອັນນັ້ນຫວາ? ໄດ້ຕ່ອຍໄມ້ໃສ່ເພີ່ມບໍ່? ໄດ້ຕ່ອຍໄມ້ໃສ່ເພີ່ມບໍ່ທາງເທິງ? ບໍ່ຕ້ອງແລ້ວ ເລັ່ງເຊືອກລົງມາເລີຍ. ຫັ້ນແຫຼະ ມັນບໍ່ມີ ມັນບໍ່ມີບ່ອນມັດນະ. ນີ້ ມັດນີ້ ມັດເຊືອກໂຕນີ້ ມັດເຊືອກໂຕນີ້ ມັນຊິພໍດີຊື່ຫວາ? ເອີ ໄປລອງເບິ່ງ. ໄດ້ຫຍັງແລ້ວ ເຮົາກໍວາງວົງກົບເລີຍເນາະ. ນັ້ນແຫຼະ. ໃກ້ລະທຸກຄົນ ໃກ້ຊິແລ້ວລະ. ແຕ່ຕອນນີ້ນີ້ກະມາເຮັດພວກຫ້ອງນອນຫ້ອງນ້ຳຖ້າ ມາດິ່ງ ມາເຮັດອັນນີ້ຖ້າ ຂຶ້ນອັນນີ້ຖ້າເນາະ ສ່ຳຊາຊົ່ວເຂົາຊິມາ. ເຫຼືອພື້ນທີ່ບໍ່ຫ້ອງນ້ຳນີ້? ບິດອັນນີ້ມາຈຳໆຝາເອົາເນາະ ບິດປາກສ້ວມ ຈຳຝາຢູ່ທາງກາງດີໆ ເຮັດບ່ອນອາບນ້ຳອີ່ຫຍັງດີໆໃສ່ນີ້ ແໜ້ນເຕີລະດິນກໍໄດ້. ຕອນນີ້ຄືສົມບູນແບບລະ ແໜ້ນແບບບໍ່ມີໂອກາດຍຸບເລີຍຕິເບາະ ມາປານນີ້ລະ. ເຮັດໄດ້ບາດນີ້ ມາແລ້ວ ເອົານ້ຳມາແລ້ວ ເອົານ້ຳມາ ເຂົາຊິຂຶ້ນ ດຶງລົງມາ. ຕອນນີ້ກຳລັງດິ່ງເນາະ ເບິ່ງຕົວນີ້ໃຫ້ເອົາກໍໄດ້ຕິບໍ? ບໍ່ໃຊ້ກໍໄດ້ບໍ? ໄດ້ໃຊ້ຄືເກົ່າຫວາ? ເຊື່ອວ່າ ບໍ່ໃຊ້ກໍມີ ບໍ່ມີຫວາ? ໄປຊອກກ່ອນ ຖາມພໍ່ຈ້ອຍກ່ອນ. ເບິ່ງ ຄັນຊັ້ນກໍເຊືອກນ້ອຍມັນເລະ ມານັ້ນກໍໄດ້ເວີຍ ມັນເລະເນາະ. ເຊືອກຄວາຍໄດ້ບໍ່? ເຊືອກນີ້ກໍໄດ້ມະ. ທຸກຄົນເຫັນເນາະ ເລັ່ງພຽກປະໄວ້ ໄປຈົນສຸດພຸ້ນ ກຽມເຮັດຝາຫ້ອງນ້ຳ ແລ້ວກະດິ່ງພ້ອມ. ດຽວໂຕຊິເປັນຄົນເບິ່ງໃຫ້ວ່າເອົາໄປຊ້າຍໄປຂວາ ຫຼືໄປໃສ. ມາໂລດ. ມັນຈຶ່ງນິດໜຶ່ງຫວາ. ຈັບໄວ້ ຈັບໄວ້ ມັນຈຶ່ງນິດໜຶ່ງ. ໄປທາງໃດ? ໄດ້ບໍ່? ໄດ້ລະ. ເດ້ ບລັອກເຮົາກໍມາລະ. ເປະ ເປະ ໂຕກຳລັງຂຸດບ່ອນແປງ ບ່ອນໄວ້ບລັອກຢູ່. ເປັນຈັ່ງໃດ ເປັນຕາຂຶ້ນໄດ້ຢູ່ຫວາ? ບໍ່ປີນ ຊິໄປປີນ. ເອົາ ຈັບໃຫ້ພໍອຸ່ນໃຈ. ຂ້ອຍຍັງຂຶ້ນຕະຫຼອດ. ໂອ້ ໄປ ບໍ່ແມ່ນ ເຮັດຈັ່ງໃດວະ? ໃຫ້ມັນຊື້ພຽກນີ້ຫວາ? ພີກ. ເອີ ເກືອບໄດ້ລະນີ້. ມັນແປະພຽກແລ້ວ ຫົວມັນແປະພຽກແລ້ວ. ເຫັນໄໝ ໃຫ້ມັນຍັງໂອນເອນຢູ່. ໃສ່ອີກ ທາງນີ້ອີກ. ທາງນີ້ອີກໜ້ອຍໜຶ່ງ. ໄດ້ລະ. ພິຖີພິຖັນຢູ່ເນາະ ອ້າຍອົນເນາະ. ພິຖີພິຖັນຢູ່ເນາະ. ໂອ້ ຕອນນີ້ດິງເອົາຊາກຕົວນີ້ເລີຍ. ນີ້ແຫຼະບ່ອນຫຼ່ຽມ ແລະບ່ອນເອົາອັນນີ້ ເຮົາເລັງເຊືອກເພື່ອວ່າເຮົາຕູດ ຕູດຂຶ້ນເວລາກໍ່ນະ ຕູດ ຕູດຂຶ້ນ ນີ້ດິງກັນນະ. ອັນນີ້ໄດ້ເຮົາສຽບ ເຮົາເລັງຕົວນີ້. ໂອ້ ເລັງຕົວນີ້ໃສ່ຕົວນັ້ນ. ເຮົາຕູດເສື້ອ ເອີ ເຂົ້າໃຈລະ. ຕົວນີ້ເຮົາດິງຊື້ ສອງແຈຕົວນີ້ຄືກັນ. ຍັງໂຕທາງນີ້ເນາະ ນີ້ເນາະ. ເອີ ເອົາຫຼ່ຽມຕົວນີ້. ເຮັດຄ້າຍໆຄືອັນນັ້ນຕີ ບ່ອນຫຼ່ຽມບ່ອນກໍ່ຂຶ້ນແທ້ໆ ແຕ່ເອົາຕູດ ເຮັດຄ້າຍໆຄືຕີຮ້ານວາງເສົາເນາະ. ເອີ ຄ້າຍໆຕີຮ້ານວາງເສົາ ບ່ອນຈັບພຽກຊື່ໆ. ເອີ ຈັບພຽກເລັງຂຶ້ນຕູດໆ. ໂອ້ ເຢັນດີຢູ່ເວີຍ ຍ້ອນມັນລ່ວງແຫຼະ. ໂອ້ ຄິດຜິດແລ້ວບໍ່ ບໍ່ໄດ້ໃສ່ປະຕູສອງທາງ. ຄັນໃສ່ປ່ອງຢ້ຽມທາງນັ້ນນຳກໍຄືຊິເຢັນເລີຍ. ປ່ອງຢ້ຽມອັນດຽວມັນບໍ່ເຢັນກໍ. ເປີດແອເອົາ ໃສ່ແອ. ປານອັນນ່າ ໄຂຝາຕຸກນ້ຳລະເປົ່າລົມ ແລ້ວລົມມັນກໍບໍ່ເຂົ້າຄືກັນເນາະ. ອັນນີ້ຄືກັນ ຕັນເບິດ ແລ້ວກໍລົມເຂົ້ານີ້ມັນດັນອອກຄືນ. ຄັນມີຮູກໍ ເອີ ໄຄເດ້ ເຢັນຍວງໆ. ຫາເປືອງເງິນເອົາເນາະ. ອ້າວ ມັນຄືໄປໃສລະ? ດຽວປະສົມປູນກ່ອນທຸກຄົນ ນີ້ມັນຊ້າ. ຕອນນີ້ກຳລັງມາ. ຫຍ້າກ່ອນ. ໂອ້ ເອົາທໍ່ອອກໄໝ ໃສ່ຖັງ ທໍ່ນ້ຳນະ ໃສ່ຖັງ. ບັດນີ້ຊິມາເຮັດຕໍ່ທາງເທິງນີ້ເນາະ. ໂອເຄ ຊິມາຕໍ່ທາງເທິງນີ້ ຕັ້ງແຕ່ວ່າ ມື້ນີ້ພໍ່ຈ່ອຍໄປວຽກຢູ່ເນາະທຸກຄົນ ກໍເລີຍແບບໄດ້ເຮັດສອງຄົນ ຫຍຸ້ງຢູ່ ບໍ່ມີຄົນສົ່ງປູນສົ່ງບລັອກນີ້. ດຽວຊິໄດ້ປ່ຽນ ໂຕຊິໄດ້ຍົກເຄື່ອງຍົກຂອງໃຫ້ອ້ນກ່ອນ. ຫຼາຍແນວເດ້ທຸກຄົນ ມື້ນີ້ນີ້ ຕົ້ນຕານກໍຍັງໄປກຣີດຢາງຢູ່. ເຕີຍໄປຍື່ນບລັອກ. ເຂົ້າກັນເນາະ. ໃຜເດ້ ເຂົາເຈົ້າມາສົ່ງບລັອກບໍ່ທັນນີ້ ຕ້ອງເຮັດຫຍັງເລີຍ. ແມ່ນແຫຼະ. ແຖມສີ່ກ້ອນ. ຮະ? ເຂົາເຈົ້າກໍຫຼາຍໂຮງເນາະ. ກ່ອນກໍແຖມສີ່ກ້ອນ. ຮະ? ເອົາ ລົດເຂົາໄດ້ເທື່ອລະ 300 ເດ້. ເອົາ ອັນໝ່ອງອັນນັ້ນຂຸດແປງພຽງໆໃຫ້ນີ້ ບໍ່ມາຢອກ. ດຽວບ່ອນໂນ້ນຄືເກົ່າ. ພໍແລ້ວຫວາ? ບໍ່ ຍັງ ເອົາມາໂລດ ເອົາທີ່ລຽນໆ ເລີຍ ສອງແຖວນີ້ ມັນຈະຄ່ອຍຍ່າງງ່າຍ ດຽວນີ້ ເຮັດເປັນກອງ ຈະຍ່າງຄູ່ ເອົາ 20 ກ້ອນໂລດ ໄປນັບເບິ່ງ ສອງ ສີ່ 20 ຫັ້ນແຫຼະ ແປດ 10 12 ອັນ. ສຸດຍອດ ສະພາບເປັນຊິຕາຍ. ໂອ້ ສຸດຍອດເລີຍ ຮອດເທິງແຮງ ເທິງແຮງເມື່ອຍ. ແຕ່ມື້ນີ້ນີ້ຄືຈະບໍ່ເມື່ອຍແຮງ ເພາະວ່າເຮັດອັນນ່າ ອັນນີ້ໄວ້ສູງໆລະ ສູງໂພດບໍ່ວະ? ຂຶ້ນມາກໍໄດ້ ສູງໂພດກໍເມື່ອຍຕົວເອງລ້າ. ອ່ະ ຂຶ້ນໄປກໍ່ແລ້ວທຸກຄົນ ຊິໄດ້ໃສ່ປ່ອງແສງເນາະ ເລີ່ມໃສ່ປ່ອງແສງ. ເຮັດສອງລະບົບເນາະ ເຮັດສອງສະເຕັບ ໄອ້ໂອດເຮັດສະເຕັບດຽວ. ໄອ້ໂອດຍັງອີກສອງແຖວ ແລ້ວກໍໄດ້ໃສ່ປ່ອງນ້ອຍລະ. ທາງນີ້ຍັງອຸກອັ່ງຢູ່. ໄປ ລຸຍຕໍ່. ຕອນນີ້ນີ້ໃສ່ບລັອກແກ້ວແລ້ວລຽບຮ້ອຍແລ້ວເນາະ ຊ້າສຸດກໍແຖວທາງເທິງນີ້ແຫຼະ. ໄອ້ໂອນກຳລັງຕໍ່ ໄດ້ເສີມຕົວນ້ອຍໄປ ໄອ້ໂອນ ຫຼືວ່າຕົວໃຫຍ່ພໍດີ? ຕັດຫວາ? ຊື້ເອຍ. ຕອນນີ້ນີ້ເຄິ່ງມື້ແລ້ວທຸກຄົນ ເຄິ່ງສວຍແລ້ວ. ຕອນນີ້ນີ້ກະໄດ້ເວລາແລ້ວເນາະທຸກຄົນເນາະ. ໂຕຍກະກໍ່ແລ້ວລຽບຮ້ອຍ ໄອ້ໂອນກະກໍ່ລຽບຮ້ອຍເນາະ. ໄອ້ໂອນຕັດນີ້ແລ້ວ ໄອ້ໂອນກະຄືຊິກິນເຂົ້າສວຍ ແຕ່ໂຕຍຊິຈັດຕໍ່ໃຫ້ມັນແລ້ວ. ອັນນີ້ນີ້ ບໍ່ຮູ້ວ່າມັນຊິແລ້ວສ່ຳໃດເນາະ ແຕ່ໂຕຍຊິປະສົມປູນໃໝ່. ແຕ່ກະຕອນນີ້ນີ້ກະຝາສອງຂ້າງນີ້ແລ້ວ ແລ້ວກະຊິໄດ້ເຮັດຝາຫ້ອງນອນ ຝາຫ້ອງນ້ຳຕໍ່. ແລ້ວໄປເທື່ອເລັກເທື່ອນ້ອຍ ແລ້ວໄປເທື່ອໜ້ອຍເທື່ອໜ້ອຍລະ. ຟູ ຮອດຊ່ວງພັກທ່ຽງແລ້ວທຸກຄົນ. ຕອນນີ້ນີ້ກະໄອ້ໂອນລາວໄປກິນເຂົ້າສວຍລະ ໂຕຍກະໄດ້ມາສືບຕໍ່ຄົນດຽວຖ້າເນາະ. ປະສົມປູນ ເອົາບລັອກ ແລ້ວກະຫຼາຍແນວຢູ່. ປະສົມປູນ ເອົາບລັອກຂຶ້ນເອົາໄປ ແລ້ວກະໄປໂປ້ຢູ່ເທິງ. ໂອ້ ໂຕຍສັ່ງສຸດເຮັດອັນໂຕເທິງໆນີ້ ຍາກກວ່າທຸກຄົນ ຍາກ ຍາກ ທັງຍາກ ທັງເມື່ອຍ ທັງໝຸດງັດ ໝຸດຫງິດ ທັງເປື້ອນມື ຫຼາຍແນວເນາະ. ເຮັດສອງຕໍ່ໜຶ່ງ ຕົວປູນ ປະສົມປູນມາແລ້ວ ໂຕຍກະຊິເອົາບລັອກຂຶ້ນໄປເທິງໄວ້ເນາະ. ດຽວໂຕຍຊິຂົນໄປຂົນມາປະມານສາມຮອບ. ປູນເກົ່າດຽວໃສ່ໃໝ່ເລີຍ ສົມໃໝ່ເລີຍ. ເມື່ອຍທຸກຄົນ ແຕ່ລະມື້ນີ້ເມື່ອຍໆ ຕື່ນຂຶ້ນມານີ້ປວດມືໝົດ. ເມື່ອຍຈັ່ງໃດກໍຕ້ອງສູ້ເນາະ. ດຽວຕົວຊິເອົາບລັອກຂຶ້ນເນາະ ມັນຕ້ອງຂຶ້ນສອງຕໍ່. ຄັນໄດ້ໂອນນັ້ນມາ ບາງທີຕົວກະຊິເຮັດໃຫ້ລາວເລີຍ. ໂອເຄ. ມີແຕ່ປະສົມປູນແລ້ວກໍຂຶ້ນເລີຍ. ທີ່ຈິງກໍຕ້ອງມາປູນກ່ອນແຫຼະ ແຕ່ວ່າບໍ່ຢາກເສຍເວລາເນາະ. ດຽວຂຶ້ນສອງຄູ່ບາດດຽວເລີຍ. ປະສົມກະໃຫ້ມັນພໍດີພໍງາມ ປະໄວ້ເລີຍ. ບໍ່ເລະຫຼາຍ ບໍ່ແຂນຫຼາຍ ເພາະວ່າໂຕນີ້ຕ້ອງໄດ້ຮ້ອງຂຶ້ນສູງ ໄດ້ໃຊ້ປູນຫຼາຍ ຊັ້ນທາງເທິງນີ້. ຄັນທຽບກັບໂຕທີ່ເຮັດຜ່ານໆມາ ໂຕນີ້ຊິໄດ້ໃຊ້ປູນໜັກໆເນາະ. ໄປທີ່ເອົາສອງຄູ່ບາດດຽວເລີຍ. ເອົາສອງເລີຍເນາະ ຂຶ້ນໄປ ບໍ່ເປັນການເສຍເວລາ. ເອົາອັນນີ້ໄປນຳ ຈະໃຊ້ແນ່ນອນ. ລຳບາກໜ້ອຍໜຶ່ງ. ແຕ່ກໍຕ້ອງ ບໍ່ເຮັດຢູ່ດີ. ມັນຊິປວດແຂນສຸດໆເລີຍຂັ້ນຕອນນີ້. ຂັ້ນຕອນນີ້ ຊັ້ນເທິງນີ້ເຮັດຄົນດຽວໄດ້ບໍ່? ເຮັດໄດ້ ແຕ່ວ່າຫຍຸ້ງ ໜັກໜ່ວງເນາະ. ໂອ້ ຢູ່ເທິງນີ້ປ່ອງລົມເຢັນດີຂະໜາດ. ໄດ້ໃສ່ປູນເອົາໜາໜ້ອຍໜຶ່ງ. ຝົນຊິມາອີກແລ້ວທຸກຄົນເອີຍ. ຟ້າຮ້ອງເຄິ່ງໆອີກລະ. ຮູ້ສຶກວ່າຍັງຫຼາຍແຮງເລີຍ ຊິຮອດເທິງ. ຕົວນີ້ຊິເອົາປາຍຕົວຂອງມັນນະ ໄອ້ອົ້ນລາວຕັດອອກມາ ມາຊ້ອນໃສ່ກັນອີກບາດໜຶ່ງ ມັນຈະພໍດີ ຮູ້ສຶກວ່າເດ້. ຍາກໜ້ອຍໜຶ່ງທຸກຄົນ ບໍ່ມີຄົນຖືກ້ອງໃຫ້ເນາະ ເບິ່ງພາບມຸມສູງໆເນາະ. ເຢັນດີຂະໜາດທຸກຄົນເອີຍ ລົມປ່ອຍເຢັນໆ. ດຽວເອົາປູນໄປເພີ່ມນະທຸກຄົນ ແລ້ວກະມັນມີ ກໍໄດ້ສ່ຳນີ້ລະ. ຕອນນີ້ນີ້ກະເອົາປູນເພີ່ມ ແລ້ວກະຊິໄດ້ເອົາອັນນີ້ໄປໃສ່ນຳເນາະ ໂຕໄອ້ອົ້ນຕັດນີ້ໄປໃສ່ນຳກັນ ລອງເບິ່ງມັນຊິພໍດີບໍ່. ລຽບຮ້ອຍແລ້ວທຸກຄົນ. ໂອ້ໂຫຍ ສຸດຊິແລ້ວ ໃຊ້ເວລາຢ່າງຂີ້ລ້າຍນີ້ ໂຕນີ້ນີ້ເປັນຊົ່ວໂມງກວ່າໆພຸ້ນໃດ໋ນີ້ນະ ປະມານນັ້ນອີ່ຫຼີເດ້ ປະມານເປັນຊົ່ວໂມງ ຊົ່ວໂມງກວ່າພຸ້ນແຫຼະ. ອັນບລັອກອັນໂຕທາງເທິງຂອບເທິງນີ້ນະ ມັນຄ່ອນຂ້າງວ່າເຮັດຍາກທຸກຄົນ ບໍ່ແມ່ນງ່າຍໆເລີຍເນາະ. ທຸກຄົນເອົາໄວ້ຕິດຕາມຄລິບຕໍ່ໄປເນາະ ວ່າຊິເຮັດຈັ່ງໃດ. ມື້ນີ້ນີ້ກະເອົາສ່ຳນີ້ກ່ອນ ໂຕໄປກິນເຂົ້າກ່ອນ. ຕອນນີ້ນີ້ກະໜ້າຈະບ່າຍໂມງລະ. ແລ້ວເຈີກັນຄລິບໜ້າເດີທຸກຄົນເດີ. ບາຍບາຍ ສະບາຍດີ.